ອັດບັ້ງໄຟທໍ່ສອງ. ໃສ່ຊາຍ. ໃສ່ເບຣກ. ໃສ່ຝາເຂົ້າໄປ. ສຳລັບຄົນທີ່ຫັນເນາະ ບາງຄົນກໍຈະຫັນກ່ອນ ແຕ່ສຳລັບຂ້ອຍບໍ່ຫັນ ສາກສຸດທ້າຍ ເຕີມຊາຍສາກສຸດທ້າຍຈຶ່ງຫັນເນາະ ຫັນໄວ້ເລີຍກໍດີ ສຳລັບຄົນທີ່ລອງໃໝ່ເນາະ. ຕົວແລກເຮົາກໍຈະຢຽບຢູ່ປະມານ 100 ເນາະ ຢຽບ 100 ຢຽບ 100 ເນາະ. ຕົວແລກ ຫົວສອງເຮົາຈະຕິດຢູ່ 140 ເນາະ ຫົວສອງ 140 ເນາະ. ເຮົາຈະໃສ່ນ້ຳເນາະ ນ້ຳນີ້ໄລ່ຈອກອອກແລ້ວເນາະ 50 ກຳເນາະ. ເປີດເລີຍ ໃສ່ຈອກດຽວຈົບເລີຍເນາະ. ໃສ່ເໝີລົງໄປແລ້ວເນາະ ຫົວສອງເນາະ ຫົວສອງເນາະ ຫົວສອງຈະຢຽບຢູ່ 280 ເນາະ. 280. ບັດນີ້ມືຄໍເນາະ ມືຄໍຈະໃສ່ເຕັມຈອກເນາະ ອັດໃຫ້ແໜ້ນເລີຍ ອັດໃຫ້ແໜ້ນເນາະ. ຈອກຂ້ອຍກໍຈະໃສ່ປະມານເຄິ່ງໜຶ່ງຂອງເບີດີ້ເນາະ ໃສ່ສີ່ຈອກເນາະ ໃສ່ສີ່ຈອກ ນ້ຳບໍ່ຕ້ອງໃສ່ເລີຍເນາະ. ເຮົາຈະອັດໄປເລື້ອຍໆ ບັດນີ້ ອັດຢູ່ໃນ 260 ເນາະ ປະມານນີ້ 260 ຍາວສຸດບັ້ງເລີຍເນາະ ອັດ 260 ສຸດບັ້ງເນາະ. ອັດສຸດບັ້ງເລີຍ. ຄໍເຮົາຈະໃສ່ສີ່ຈອກເນາະ ຄໍເນາະ ສ່ຳຈອກເບີດີ້ເນາະ ໃສ່ຍາວເລີຍເນາະ. ເຮົາໃສ່ອັນມືຄໍໄດ້ສີ່ສັບແລ້ວເນາະ ເຮົາຈະໃສ່ມືລຳໂຕບາດ ລຳໂຕກໍຈອກດຽວເນາະ. ອັນນີ້ມືປຸ໋ຍ ໃສ່ລຳໂຕຍາວເລີຍເນາະ ບາດນີ້ ໃສ່ລຳໂຕສຸດບັ້ງເລີຍ ຢຽບແບບເກົ່າເນາະ ຢຽບ 260 ຄືເກົ່າ ປະມານນີ້ເນາະ ສຸດບັ້ງ. ຫຼັງຈາກເຮົາຢຽບແລ້ວ ເຮົາຈະອັດເທົ່າ ເວລາເຮົາອັດເທົ່າ ເຮົາຈະອັດຢູ່ປະມານ 200 ພໍເນາະ 200. ສາກສາມເນາະ ບາດນີ້ ສາກສາມເຮົາຈະເຕີມຊາຍເນາະ ສາກສາມເຕີມຊາຍ ເພາະວ່າຊາຍໜ້ອຍເນາະ ຊາຍບຸກເນາະ ເຕີມຊາຍເນາະ ເຕີມຊາຍ ເຮົາຈະຫັນນັອດໃຫ້ແໜ້ນເລີຍເນາະ ລັອກນັອດເລີຍ ອັດສຸດບັ້ງຄືເກົ່າເນາະ. ໃສ່ເທົ່າປະມານເຄິ່ງຈອກເນາະ. ມັງກອນສະຫວັນ. ເບິ່ງໄດ້ ເບິ່ງໄດ້ ຕິດຕາມໄວ້ເນາະ. ສຳລັບໃຜທີ່ຍັງບໍ່ເຄີຍອັດເນາະ ມືໃໝ່ອັດບັ້ງໄຟ. ສຳລັບຜູ້ໃດທີ່ເປັນແລ້ວ ເລື່ອນຜ່ານໄດ້ເນາະ. ແຊມບັງຊາຍໃຫຍ່ເນາະ ມຸກດາຫານ ມັງກອນສະຫວັນເຮົາ. ງາມສັ່ງໄດ້ເນາະ ນີ້ ມີເບີໂທໃຫ້ເລີຍ ນີ້ ໂປຣໂມດໄປເລີຍ ແຊມງາມມັງກອນສະຫວັນ.